လန်ကန်လာပြီပြန်ထွက်လာထက်ကန်တယ်ဂိုးရမြောက်ဒီချိန်မှာတော့ပြိုင်ဘက်မြန်မာအသင်းရဲ့ area ထိန်နောက်မှာရရှိလာတဲ့အခွင့်အရေးတစ်ရပ်ကိုမင်္ဂလာတီအသင်းအကောင်းဆုံးတုံးချသွားနိုင်ခဲ့ပြီဖြစ်ပါတယ်ဟုတ်ပါတယ်ခင်ဗျာဆိုရင်ရရှိလာတဲ့လွတ်တဲ့ကံပေါ်ကနေလူတိုင်းကိုထိပြီးတော့ပြန်ထွက်လာတဲ့ဘောလုံးကို Retriever သူကပဲဒုတိယအချိန်ကန်သွင်းပြီးတော့နေတဲ့ဥဆောင်ကိုတော့သူပေးသွားခဲ့တာပဲဖြစ်ပါတယ် Retriever ရဲ့ပထမအချိန်ကန်ချက်ကကောင်းဝင်ခဲ့သလိုဒုတိယအချိန်ကန်ချက်ကပူပူကောင်းဝင်ခဲ့ပြီးတော့တွင်းကိုဖြစ်ပါပြောင်းလဲနိုင်ခဲ့တာပဲဖြစ်ပါတယ်ခွင့်ပွဲစဉ်မှာတော့လည်းနာဒီအတင်းအတွက်တူတူတွင်းပေးနိုင်ခဲ့တဲ့ကျွန်တော်ဆက်ခွန် Retriever ဒီချိန်မှာလည်းအသင်းကိုတော့ဥဆောင်ကိုစပြီးတော့တွင်းသွားခဲ့ပြီပဲဖြစ်တယ်ဗျာဒီနေ့ပွဲစဉ်ရဲ့အနိုင်ရလက်ကခြေစပွဲအောင်မှုအတွက်တကယ်ကိုအရေးပါတဲ့အခန်းကဏ္ဍမှာရှိနေလို့နှစ်သင်းလုံးတော်ঋতুপর্ণা চাকমা ইউ বিউটি বাংলাদেশের কেভিন ডি ব্রুইনা অসাধারণ একটি ফ্রি কিক থেকে প্রথমে গোলটা ঠেকাই দেয় এবং পরবর্তী রিফ্লেক্ট হয়ে আবারও ঋতুপর্ণার পায়ে যখন বলটি আসে এবং অসাধারণ গেম প্লে করে তিনি গোলটি করে দেন এবং বাংলাদেশকে নতুন এক অধ্যায়ে নিয়ে যান।